በስ እዛ ዓፍየቼ ትሓዘ ህሌክ ምን ገብእ፣ ደዋየ እት እደ ረቢ ወእት እዴከ ሀለ። ዲብ ዐስከር ጥልያን ነፈር ዎሮ ምስልነ ዐለ እሉ መሰልከች። አረ ሻፈክ ምን ቤላውከ ህዬ ክልኤ ክልኤ ጋርኮ። ራየት አነ። ራየት ወለት መዲን። ራየት ወለት መዲን ወሳልሕ የአመርኪነ ዐመተ። ሰብ ሶዳን ዐድ መዲን። መርሐባ ብክ አህለ ቢኩም። መርሐባ ደሐን ጸንሐው። አልሐምዱሊላህ። ሰላም። አይወ። ምን ዐደብየ ባሪ እንሰር ሀላ ቡይማ። አደቡከ ባሪ ሕልብየ ማጥብ ነው ሀላ ወለቡ። ዳይከ ኦጋርካ እንደ ሐየከ። ኦስከ። ያ ሸረፍካ፣ ሸረፍካ የጠበጥከው የትለካ ስለከ። ሸረፍና ምን ይንጠበጥ ያ ጀማና ምን ይንሐፍት ሙት ወድ እንተ። ወጣና ፈዕለ ሪካዛ ከልብ። ደሓን ኣትባጽሓ ጃሱስ መድሐ ህደጊከ ኩሉ ባጽሔ ደሓን ይበጽሐኒ መስለካ ኣላ። ግራ ኣላ ስመ ጨረፋ ከም ገይስ ቤትካ ግሪ ሽረብ። ወሓረ ጠረፋ ቅረብ ደሓን ጠረፋ ቅረብ እናስ በቃ ግለሬካ። ጎራ ምስላ ገለ ናጥፍ በዓል መን እንተ ሓደ ላትወደ ገለ ለካት ከልብ ያው በዓል መን እንተ እናስ ክባ እናስ። ሰሚ ያለካ። እናስ ክባ እናስ ደሓን ግለሬካ። ደሓን። ያዳል ምገበል ሰብሩ። ኣነ ሐይዋን ኣነ ከልብ። ኣነ ናስ ቀሊል ኣምሰልከኒ። ኣምርየ ያለካ። ባዕሸራ ወልባና ኣዳም ክራሰ ከማልኮ ኸበር ኣለብካ። ቱም ይቤልከም ገቢ ብልከርሴካ። እሽ፣ እሽ፣ ባሻይ። ከልብ። ሓርከይ ተሳብሩ ሻፈጥ ኣለኩ ኣለክ። ኣለኩ ባይዳ፣ ባይዳ ኣለኩ። ባይዳ ጊዝቡ። ታጣልቀኒ። ያ። ዐመቱ፣ አፎ ብላይክ ለወይኪ ምስል ኔጊስ ግንድለ። ይፋሉ፣ አነ ግለ ጋሪት ክገይስ ህሌኩ። እንት እትለ ቤት ጽንሒኒ። ፈድሌኩ እግል እምጸኪቱ ሕልብየ። ረቢ ልባርከካ ዐመቱ እግል ጽንሐኪቱ። ለስሜት ተአማኑ ወትሹን ግል አምር አልብሁ አበደ። ሕትከ ዲብ ቤት ትጸበረከ ህሌት። ምስልከ እንደ ትጋሜት ዐድ እግል ተቅብል ትቤልዬ። እዘ ደሰልፍቴ ለልድለይ። አነ ለሐው ክለ መካይድ ወላ ለማማኒ ይሀላ። በይ። ሕውየ ሕሙም እላ። ሕውየ ረቢ ልሽፈይ በል ዐመቱ። ሸማል ከደን ሕቡር እት ህላ። ምዳውያይ ሐገልኮ እሉ። ረቢ ልሽፈዩ። እዘ እንቲ እትለ ቤት ጽንሒኒ። አዳም መጽኤኪ ምን ገብእ። ዐመቼ ተገልጋኔ ማጸት ህሌኮ ትቤሎ። ወነብረ ሐዜኪ ምን ገብእ። እላ ተትለ አካንካርያ ታክሌኮ። ብልዒ ወስተይ ሕልቢ። መርሐባ። ዐመቶ። እንቲ ለጋሪትኪ ለእንደ አስላጥካ አቅብሊኒ። ምስል እንበልዕ ወእንሰቲ ሐረ። ያ ረቢ፣ ረቢ አስልጥኪ። ስምዓኒ ሸብለለ፣ ለሕሳብ ጅሁዝ እሌኩ። ወገሌ አክባር ዐድ ሐሙነ ምን ተህይበነ ገሌ። ምን ተሐሙከ? ምን ትገብእ እሌከ መለ? ደረት ወለዶ ሹም ኢኮ። ሐም ብዕድ ተአምር እግልዬ? ኢትን ተሐመክ ምን አብዳከ? ስምዓኒ ሸብለለ፣ እለ ገበይ እግለ ጻብጥ እሌከ ይጠልቅ። አነ ለድርት ልብየ ብጎረ ግታምር። አነ መጸበር ሌኩ አምር ሌከ። እለ ምዕል በሽማግሌ ምጻእ ትብለኒ። ሽማግሌ ወዐበይ ዐድ ነጸባጥኮ። ተለው እግል በለካ። እለ ጸበር ምን ከሌኮ። ረቢ እግል ሀድ ልውደ ዲብኩ። ረቢ እንሻአላ ምስልና ገብእ። እንተ በስ ምን ወደ መስለከ? ምን እለ አዳም ሐጪር እዘኑ። ምኑ በስ ሳዕደኒ። ለብዕድ ኖሸ ሌገቡ። ስምዓኒ፣ እሊ ወሽም ህቱ። እሊ ጀረሕ ናይ ወልዳ በለ ከበሩ ህለ። ሰኒ ሰማይ። ሰማይ ወሰኒ ሐርቃ። ረቢ ሀለ ዲቦም። እሎም አምሎም ተጥለም ለትኬለመት ወለት መክረት ወለአኬት ወደን። እሎም ለሰብ ጠበን ወገብአ ህጋጥ ህጋጥ ይወዱ። እሊ መዋዲት እብ ግረ ወመትዓለመት ናይ ፈርሀት። አይወ። መለይ ሸብለለ፣ እንተ ጀማል ከጽ ሰምዕ ሌከ። ጀማሉ ለጸብጠ ሐቴ ይገብእ። ወዲብ ቤለ ቤለው ወአውሃማት ብዕድ ለትፈረር ህዬ እሊ ረክብ እብለከ። አዜ ኢከሀን ጀማል ከጽ። ወላ ብማል ዐጂ ህሌት ሁበ ሚ ቤለ። እሎም አንድነት ህን ገርገረው። አማኖም እደ ትወዲ ኢረአው ይኮን። ህቶም እብ ሰላም ምን ሐደዎም ፈረዎም ህለው አምሰለ። እብ ሕፈማ ሐደዎም ምን ገብእ ላጾ ኢልትወዐሎም። እንተ ህይ እሊ ሀገጊት ከለወሽም ወበረ እግል ደግም ገብአከ። ጀማሉ ለጸብጠ መ ገብእ፣ ሐቴመ ይገብእ። ወጀማሉ ኢጸብጠ ህዬ ክእነ ናይ ወልደአብ ገብእ። ሰምዐኒ ድወል፣ ዐጄ ኢትበሎ ምን ዐድኩም ፍገሮ ጣብጣቶም። እንተ ቅነ መጣብጣካ ሚ ወዴከ? ሀለ ለአርድየት ረቢ ለሀቤናታ እግሎም ለሐዳገ ንጊስ ምነ። እለ ኢትገብእ። ብለና ነገር። ዑመር። ዑመር ሰኒ ማሲ። እቲ ዑመር ስምካ ኢኮን? ሀዳንጋጥ ከም ድዩ? ምንቲ ዑመር? ዑመር ወድ መዲን ወድ ሳልሕ። ስሜትካ ዲንታ ሐዳስ ስሜት ነስአከ ምና። ዑመር ስሜቼ ኢኮ። ስሜት ወድ አቡዬ ተልሃ። እንተ ሕጻን፣ እለ ገበይ ልግለ ጻብጥ ህሌካ እት ብቆት ግል ትክሬካ ቱ። ምን በደ ቀዳም እንደ ደሐንካ እት በደ ብዕድ ሽሙም ህሌካ። ዐመቶ፣ እለ ገበይ ለእግለ ሓሪ ህሌኮ፣ እግል መስተቅበልዬ ወእግል ሐያቼ ሓሪ ህሌኮ። ወተእሪም እብዬ ወተዕቅርብ እብዬ ሄኒ ይዐለወጥ ምነ ክሉ ርእሱ። ከደ ሕትከ ማጠት ህሌኮ። ሚ? አበ ሕትከ እት ቤቼ ካርፈተ ህሌኮ። እንተ እግል ኢትትፈዳሕ። አዘ እንደ ግስከ ሕትከ ለትብለካ ተስማዕ። አነ ሕተ ለቤ። ሕተ ለቤ፣ ኩሉ ርእሱ አነ ሕተ ለቤን። እንተ ሕጻን፣ ኬን ወእንሰር እንደ ኢትብል ሕትከ ማጸት ህሌ ትብለካ ህሌኮ። ሕታተ ለዕማር ቱ ቤለተኪ፣ ሕተ ለቤ ቤሌኒ ባልየ። ወእብለ እሰርከ አቅብሊ ቤለ። ወአቤት እክ ምን ገብእ፣ አነ ለወድያቱ እግል ትርኤ ቱ። መልሀይ፣ እትሊ ድገ እት ህደጊት እንደ ኢትገብእ፣ ጊስ ወሕትከ ሳሬሕ። ከም እግል ኢዳያ ተሐዚነ ህሌክ ዐመቱ? ምግል ኢዳያ ተሐዚነ ህሌክ? ሑሃ ለበዲር ፍራሹ ባልዐት፣ እዘ ተአትሐዝዮ ህሌክ። እንደ ጌሰት እተ አቅብር ትሕዘዩ። ኩሉ አምር ሻፈ ወልዬ። ፍራሽ ክምሰል ገብአ አምር። ረቢ ሊከትበየ ኢትገብእ። ረቢ አስክ ዮም ጽነሕ ቤሌካ ከጻንሕ ህሌካ። አዜ እት ረቢከ አቅብል ወሕትከ እብ ገበይ ውጅህት እግለ ሳሬሕ። አነ ሓለትከ እንደ አመርኮ ሳትረትከ ህሌኮ ስከዚ። ከም እደ ትብሊነ ህሌክ ዐመቱ? እሊ ሰብ ለለሐዝያ ወአነ ለእተብናያ ክልኤ ዲብ ሕድ ለኢባይአ ገብአያ። ኩሉ ርእሱ ለጎማት ለናዮም እት ልብየ ደሪር እቢ። አነ ቀልብከ ቃብየት ይህሌኮ። ቀልብከ ምን አመርኮቱ እት ቤት ደብአክዋከ እግልከ ማጸትከ ህሌኮ። ኡፍ። ምን ምጽእ ቤላያ ተኖሱ? እሊ ምድር እብ አያ ካየደቱ? እብ አያ አመረቱ፣ እብ አያ ካየደቱ? አዜከ ዐመቶ እለ ወለት እንደ ኢስሕት እተ አነ እብለ አሰረስክ ዐደ ተዐበ። እንደ ኢትውዕል ወእንደ ኢትትመ እሊ ሽፍር ምኑ አፍጊረ። ዐመቶ ዘይትአስሕቲን እለ ወለት። ሻፋ፣ ምን ሸይጣን ወዐል። እለ ወለት ኩል እሊ ምድር እግልከ እግል ትርአ እንደ ካየደቱ፣ እንደ ኢትርኤከ ክፉት ገይስ። ናትገሰ አነ ስምዕ። ምጽእ ቤለ እትሊ ምድር፣ ምጽእ ቤለ እትሊ ምድር፣ ሑድ ብዙሕ ምጽእ ቤለ። አዘ በስ ኢተአስሕተኒ እለ ወለት። እበ አሰረት አቅብል ቤለከ አነ ዐመቶ። ምን እለ ወከን ለብለኪተ ለዚ። እመ ሓለት አነ አምሪ የለ። እለ መናስን ግርም ናግፎ ወላ ሓፍን ለዩ። ለማ ስምዒ። እለ ሰባት ትክሰብ የላ ምን ገብእ፣ ግን ላክፉ ምኖም ታ ነበረ። ይፋልካ ሕልቤ። ይፋልካ ሕልቤ። ሼክና ዴሆም ደዋታ። ኣጊ ሻፌካ ሕልቤ። ክንደይ ትበል? ኣነ ወስ ደው ይሓዘ ወስ። እግል ታክሳከ ይኮን። እሊ መፈራስምካ እንዳ ሓያ፣ እጊድ አህመድ ህዳይካ ሕጻይካ ግትይዴቱ። ወእሊ ደም ራግድ ይብካህላ፣ እምበል ታከሶት ወሃለቦት ኢለ ሓየ። ትክሶ ወሃለቦት ይሓዘ። ኖስ እግል ሓየብኘት፣ ዶምኘ። ደሓን ጸነ። ጽበጦ ሙሳ፣ ኣምጻ እግሩ። ሰይድና፣ ኦሆ፣ ቀጥፈተ ሽፋ ይጠሰቱኒ። ቀጥፈተ ሽፋ ደዋታ። ደሓን፣ ደሓን ቀጥፈት ሽፋ መግድ ኢደ ግልካቱ። ለሰትያው ለተትሓጸበ። ወሓጅበት መግድ ኢደ ካቱ። ኣይዋ፣ እለ ኣይ። ደዋ። ደዋ እሊ ኣምጻ እግሩ፣ እግሩ። ለእግሩ ግና። ትሰታሕ ከበልኩም፣ መዓር ልሓይሰኒ፣ መዓር፣ ደሓን፣ ደሓን። መዓር ኣምጻ፣ መዓር። ሻባይ፣ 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 ና፣ ኤማኑ፣ ሻባይ። ለምን ከልሕጣ ግልደዋገን ሓሱባ ንሕና። ግረቢ ለጉ ኖስ ልሓየያ። ረቢ ማሕንተ የውደው ቤላ። ይሓዛነ ይታከስ። ወበይዳ። መርሐባ። ዓንደ በላ። መርሐባ። ከፎ ዋዕልካ? አልሐምዱሊላህ። በርቆ ዋዕላ። አልሐምዱሊላህ። አመለ ሽቁል ጃርዲን ቆፎ ሀላ። ማሻአላህ። ለምድር እሊ ለትሓት ለአዘፍ ጉራ ማዕነ ሰኒ ባቅል ሀላ። ማሻአላህ። ሰኒ ባቅል ሀላ። ሰኒ ሀላ ማሻአላህ። ወሊ ሻፋ ቀፎ ሀላ ምስሉ። ሻፋ ማሻአላህ ሰኒ ፈዳብቱ። ሰኒ ፈዳብቱ በስ ዛበት ጸብጠ ምን ገብእ ርእሱ ይረፍዕ። ኖሶ ሽቁል ናይ ጀራዲን ተጅርበት ላቡ መስል ሀላ። አይዋ፣ ህቱ በስ ለዓዲ ስፍሩያም ዐለው ሽውየ መሳሪፍ ወነዳእ ዲቦም ሰኒ ዐለ። ወላሂ እሊ ሸሪል ባክና ምን ጸኔ ሰኒ ዐለ። እለ ካነ ጀዳድ እለ ወዘርአነ። ወሐቆ አስቡዔን ክነ ወጌሰ። እዘ ጌሰ ምን ገብእ ጊሰቱ ወዕቅባለቱ ሐምቃ ምን ገብእ ሸርግ ልንሳእ ምኖቱ። ከላስ ደሐንቱ ግመው። ላኪን ለዐለ ስፍሩይ ምን እንረዴ ወሔሰ። ግለ እስብርቱ ሐቆመ ይቤለይኩም ንድኡ። መርሐባ፣ እንደ ገሜኮ ምስሉ እስለኩም። ላኪን ኢትጅቦሩ፣ ምራድ ሊደ በስ። ኸይር፣ ኸይር። ኸላስ ሰኑ። ኢንጀብሩ በስ። ዓርፎ። መርሐባ። መርሐባ። ዐለ ኸይር። ጀዳል፣ ጀበናት ፈራሽ። ጀበናት ፈራሽ። መርሐባ ይበል። መርሐባ። ገሌ ግልወሹም እብሊ ፍድምናዬ እበ ሽቅልዬ ዳገምከ እግሉ መጽእ። አነ ሕውናከ ዳገምኩ ልታምር። አመለ ብሪማ ሐን ዐዝለት ከም ትውዕል አሰልኩ። ረባ ሀላትከ። ረባ ሀላትከ ባይደ ረባ ሀላትከ። አነ እሊ ጃርዲን እበን ወጨይ እንደ ሳጠርኮ ጃርዲን እምሱሪ ይሌኮ ባይደ። ያኸ እንተ መን ሳጥር ወጨይ ትብለኒ? እንተ ህጀም ይሳጥር ሐተ ይሳጥር በል። ሽቁላቶስ መላይከ ይኮ። እንዳ ዐለይከ ለብሰበቸ ምን ይልከ? ሰበትካ እንተ ወሸብለለ ብኡሳም ከም ህሌኩም መሰልኩ። ረባ ሀላትከ። ረባ ሀላትከ ባይደ ረባ ሀላትከ። ምን ወዴኮከ? ወሹም በስ ይፈተያ። ስማዕኒ፣ አነ ሕውናከ ዳገምኮ እሉ ፍድብናከ። ልገሩ ኪ ዐለ ወሹም ህዬ ሻፋ ዐዲ ምን ጋነሕ ሰኒ ዐለ ዐድ ስፍሪ ሐድ ቡቱ፣ ግልጎማት ልብኩ ዐለ። ከሻፋ ዘ ዐድ ነገይሰ ምዶ ወላ ቀብለን። ለሸቅል ህዬ። ሸቅል። እዘ እመን ሳጥር ወዕጨይ ሳብር ትብለኒ ዐልከ እለ ያላ ባያጌስ ላት ዶለት። ካና እበን ወዕጨይ ሳጥር ሞ ምን እብል ሽቅል ላቱ እምበል ሻፋ ይገብእ። ይገብእ። አንድ አንድ ረቡና ያረግና። ለጀዳል። ውን ማለ መሪር ዋለ ተለካን ፈርፈር። ውን ፈርፈር ልብና ቀረሕትና በካ ዘንጀቢል ወዴናት። ሰኒ ወዴ። ንማስያ። መርሓባ። መርሓባ ሕልቢ። መርሓባ። ኣብቲ ብላ። መርሓባ። መርሓባ። መርሓባ ከይባ። ዑመር፣ ገሰስ። ክፈለየካ። ከይባ። ተወለክ። ክፈለየካ። በኪተ ተለክ። ድሓን ኣለካ? ማሻአላህ። ኣልሓምዱሊላህ። ወይ በኪተ። ኣልሓምዱሊላህ፣ ማሻአላህ። ወብያ መሰለም ከዋህደክ። ድሓን ኣለ ግሩም ኣላ። ቴል በኪተ ኣለ። ድሓን ቶም ኣልሓምዱሊላህ፣ ኩሎም ግሩም ኣለ። ሸናት መሰላም ትብለካ ዓላት። ዒራየ። ምን እለ ሰዓት እለ ባሕሪ ዑመር ዑመር ይትበሊ። ኣነ እስእለከ ኣለኩ። ኣፉኪ ጽበጢ። ቱም በሊ። ሰማዕኪኒ? ዑመር ከላስ ይሃላኒ እቲ ድንያ። በዲር ኣልኣክራ ባጽሓ። እላ ካን ሸረፍክን ንጸባጥኪ ስክዓት ከኣብል። ኣባይከ ዲብ ኣልኣኽራ ለትሓዚ። እለ እንቲ ዑመር ሕውይ። ሄይ ዑመር ሞተ እብለከ ኣለኩ። ምን ምስል ማይት ልትሃጊ። ኣባይከ። ኣባይከ ዑመር ሕውይ። ሓውላ ወላ ቅወተ እላ ብላሂ ልዓዚም። ሄይ ምትሓዚ ምን የለይክ። እንቲ ልምድር ግልም ካየትኪ። ሚ ተሸነትኪ። ኣነ ለዓመቸ ጀብረተኒ እንዲ ኮኒ ለለእምረኒ እለ ቅዌኒ ልምድር ለማጽእ። እዚ እንቲ ምትሓዚ ዘለኪ ሸነትኪ እስእሊ። ዑመር ሕውይ። እግልከ እግል ጋንሕ መጸኩ። እምበልከ በንብየ ዲቡ ደፊእ። ኦር እንታት ዲብ እድንያ ልህልኤከ እግልየ። ዑመር ሕውኪ እት እድንያ ይሃለ እብለከ ኣለኩ። እት ኣልኣክረ ሕዘዩ። ያ ረቢ ጀነት ህቡ በሊ ወድዓ ውደይ እግሉ። ወመስኪን ኣቅሩ እግሉ። ኣይወ ብከይ። ማይት በኩ እሉ። ማይት ሕነ ንዓርዩኒ ኮህቱ ኢላ ቃብላና። ሸይጣን ኣውዙ ብስምላህ ይበል። እንቲ ትም በሊ። ኣውዙ ቢላሂ ሚነ ሸይጣን ረጂም። ትም በሊ። እንታይ ምትእምደኒ ዲ እንትሞ ልተምኒ? ማይት ስነት ፍላን ትቤሎ ምን ገብእ? ስነት ሸይጣን ልግበእ ምን ልትበሃል ናብረ። እቲ ባግረኒ ተሓዘለት ከቦ እብል። ኣና ዘክል ሰኣል ግል ሰኣለክ ተሓዘለይኩ። እግል ትስእል እዩ። መርሓባ። ኣትካ ወለት ኣቡካ ሓጽያም እግልካቶም። ወደም ትወዶነ ህሌኩም ልብሉ ህለው። ምንየ ወኬን ወድ ኣብ ልሕዘው እግላ። ኣዩ፣ ምንየ ወኬን ወድ ኣቡሃ ልሕዘው። ግያከ ደኣማቱ? ኣይወ፣ ደኣማቱ። ክል ስድ። ሚት ለካላ ኢለ ሰኣልከ። ምት ይበል ይልሕዘ። ኣትካ ህየ ግልታ ኣቅብል ናውንታ ልጸበሩካ ኣሎ። ኣጀ ግል ኣቅብል ምን እብል ኖስ እሉ ምድር ወይ ካየትኩ። ኣቅብሎት ንዓደ ለቢ። ወደሓንክን ወሰላመትክን። እንቲ ራየት ሄኒ። ኢትአናብዕየ ወኢትብከይ። ኣፉክን ነጻባት ክብለ ገበያት ክጽበጥ። ኣስእለከ ኣለኩ። ሰሚዕነ ኣለኪ? ራየት፣ ኣዘ ኢትጃምየ ትለ ወኢትብከይ። ኣፉክን ነጻባትክ ገበያት ክብለከ ኣለኩ። ኣነ ኣስእለከ ኣለኩ። ሰሚዕነ ኣለኪ? ዓመቶ። ክመ እለ ቤለኪ። እላ ወለት እትል ሽፍር እታጽባሕ ኣላባኒ። ኩሉ ርእሱ ብለ ገበያ ዓደ ተጽባሕ። ኣስእለከ ኣለኩ ዓመቶ ኣነ። እለ ካልእ ዶልየት እንደ እብለኪ ኢተ። ሰማዕኩኒ? ዓመት ዓይኮ ትሓሊ ግዜ። ርቁ ዴኮ ዲብካ። ትም በል፣ ናይ ምስልየ ናይ ትም በል። ትም በል፣ ርሕመት ኣለዎ ባባ። ምን ኢለይ? ትም በል፣ ኸላስ። ትም በል፣ ሕልቢ። ኸላስ፣ ትም በል። እዘም ምን ኢለይ? ሕልቢ እላ ኣክርር በሊ፣ ኣክርር ሰማይ። ኣነ ሰብ ስምጨ ግልግበእ እንዲ ይኮን ዓመቱ። ስካብ መጸእነ ትብሊ። ምን ናምዕል ዕመር ሕውየ በዳ። ቀመት ናስአት ኣነ። ዕመር ሕውየ ደዋህት ሓገላ። ዕመር በቃ ሓት ተጋቢ ይሃል። ኣማነት ለአቡሃ ሓትገዮ እግል ተለ ሀለ። አቡሃ ሓትገዮ እግል ክላል እስክ ለአቅረ አለ። እሊ ኩሉ በደ ወጅርሰት ሐው ፎዝ እተ አለ። ለክላል ህለ ጎረ ዓመት። አበ ህለ ጎሩ እማነት እየጠልም ቤለ። እንቱም ሞተ ትበውኩ ፍራሽ ወዴኩም። ወንበል ጎማቱ እሴት አምጠኩም። እቲ ላተት እማነት አቡሃ አለ። ቆል አቡሁ ለአቅብ አለ። ቆል ምን ዲን ወዲን ምን ልኢማን ቤሉ። እንቱም አማነት ጠለምኩም ራየት። ከፋጥነ ሞት ሕውየ ሳምዓት እት እንተ እት አካን ብራቃ ምስል ምን ትትሃጌ። ውላዳት ኩሎም ጥልያን ጌሰው። ሐቆመ ትፈላል ዐዱ ለአቅበለ ዐዱ አቅበለ። ወላመ ተርፈ ዳር አማነ አተ። ምነ ምስሉ ለጌሰው ኦሮ ወድ ዓማትና ክምሰል ሞተ ሰሌነ። ወአነ ኖሽ ቀበርክዎ ቤሌነ። እንቱም ሸፈብኩም። ሰናይ እንቱም ለሐሰብኩም አይገበቱ ብሉ። አደ ስከቢ። ወፈጅር አትከ ጌሲ። አነ ምስሉ እንደ ገሜኮ ልኡክ ለታሪክ። ዓመቶ፣ ምድር ረዪም ሀለ ባየ እግል አቅብል። ወምድር ረዪም መን እግል ትልአኪ? እምበል ህግየ ድሊት፣ ምን ለአካን ኩሉ ርእሲ ይገይስ። እሊ ኩሉ እንደ ሰበኮ ሳገምኮ፣ እብ ዕንቼ እንደ ርኤ፣ ልርእዎ ይነስዋ እግል ልግባእ። ከመ እግል ትውዴ፣ ህግያሁ እለ ለእግለ ሰምዐኪተ። ዐድ ወሹም ምን ትሰአል ህዬ፣ እግል ብዕድ ቃረዱ ስሜቱ ለቀየረ ሽፍርና አቶ ልብሎከ፣ እግል ለቅቶሉ ቱ። ኣሃ፣ ሀገጊክን ኩሉ ሳምዖ ጸንሓኩ። አዜ ሄነ እሊ ኩሉ እሊ እንደ ሐለፍኪ፣ ዐድ ወሹም ትሻልክ ሐዜኪ? ያሂ እንቲ ኮከ ይደሌኪ? ሃ? ቅነጺ፣ ቅነጺ፣ እዛ ሐድረ ቅነጺ ብልባብ ገብክርኪ። አራሕ ቅነጺ ብለኪ ህሌኩ። ዐሞ ተትሐለም ህሌኩ? አበ ትትሐለመ ህሌኪ። ኩሉ አሽቃላትኪ ወውዳይኪ ኩሉ ሕልምቱ። በዲር እንደ ቀበርኪኒ ወእዘ ምን ቀብር እንደ ሐንፈልኪኒ፣ ልሳዕ ወለት አቡኪ ትደየ ተሐዜ ህሌኪ? ህዳይ ልግባእ ዲብኩም። ሸይጣን አው ሻፋ። ፈጅር እግል ተአግዌሕ ቱ። እንተ ለእለ ሐዜከ ውዴ። እለ ህግየ አዳም ኢሳምዕ ዐመቶ። ኩሉ ረእሱ ህግየ አዳም ኢሳምዕ። ሐድረ እዘ ትፍገር እብለ። አው እግል ኢዛም ምና ፈጅር እገይስ ትበለኒ። ሐድረ እዘ እለ ትበለኒ። ዑመር ሕውዬ፣ እንተ ትረየሕ እንዲኮን፣ ፈጅር እስባሕ ዐጄ እግል አቅብል ቱ። ከገዱም አማን ልግባእ። ፈጅር በስ እትለ ኢርኤኪ። ኩሉ ረእሱ ፈጅር እተላ ተአጽብሕ አለበ ዐመቶ። ሰምዒኒ ህሌኪ? አክር ህግያዬ ተለ ዘምስል። ኡፍ፣ አስተግፊሩላህ አልዓዚም። ሓተ ልሕውየ ክሩይ እተልህላ። እክርሪ፣ ሸይጣን ዐውዘከ እክርሪ። ጉሓ ጋንሐት ክልኤ። ላኢላሃ ኢለላህ። አስተግፊሩላህ አልዓዚም። ላኢላሃ ኢለላህ። እሊ እናስ ሕሙም ትመስለኒ። ገመሉ ምን በደ አሰሩ በደ። አዛ እትሊ ከደን ሕየይት ሐተ ምን ረክቡ ሚ ቱ? ኦ ሽፍር እንደ ዔራ ፈጅር አሱበ ይሐዘዩ። ሕነ እዛ ሐተ ዳልያም ህሌናነ። ገመሉ በደ ምኑ ከለሐዘ ሀላ፣ መብቆት ብዕደት ሳደፈት እሞ አምራም ህሌና። እት ግራሁ ኢለካ እንዴባ ተሸኩክ እንወደ ህሌና። በደል ትላጀር እምብል፣ ክበል ንሕዘይ ኒጊስ። ያ፣ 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 ያ ባይዳ። አዜ ሕነ ምስላ መወታ ግን ይሙት ኢኮ። እትሊ ጸለምት እሊ ዲበ እዛ ሰለት ሐተ ትለውለ ዲብነ ምን ገብእ፣ መን እግል ልሰአል ብነ? ሐተ ምዕላይመ ትግባእ፣ ህገ ሰኔ ይትሃጌኒ፣ ክል መረት ህገ ሐዋን ትትሃጌ። ምጽብጥ በጎን ሐተ ራክበና ለቡኒ። ሐሬ ግተ አመር ሔዋን ናይ ከደን እሳት ይፈቴን። ብስምላህ በል ወትበገስ። ሻፋ ህዬ ለባና ናይለ እሳት ከም ሰርአ እግል ልምጸናት ኖሱ። በስ አማንካ ቱ። ለአጀል ሐቆ መጽአ፣ ትላመ አካነ ሻትፈና። ወበደ ህዬኒ ምስል እንደ ህሌነ ይምበዴ። ጀዳል፣ ወሰቡስ ትብገ ዲቤኒ። ሐቆ ፈርህ ህሌከ፣ እትለ ረአሰ መጋከ ዲብ ትረፍ። አነ መልሄ ባዲ ዲቡ እንተ ለካን ይትገሴ ክታምር። ወአነ መልሀዬ፣ እትለ ጽልመት ለተሳርሐኩ፣ እትለ እግል እገሰት ሐዜኒ ህሌከ። ሐረ ለእናስ እግሩ ትብል ህሌከ፣ ቀደሜሁ እከ አምር መስለኒ። አናመ መልሀዬ እንዴ ዲብ ከደን ጠለቅኩ እትለ አካን ኢተርፍ በገስ እነ ያለ። መኸየር እንተ። ወላ ሰኒ ማስያ። መርሐባ፣ ከምሲኩ። ከምሲ። አልሐምዱሊላህ። ገለ አክባር ሻፋ ይደሌኩም? ረቢ ልግባእትከ ሻፋ። ድገ ሓድር ስካብ ከልአካው። እሊ እናስ ዐመል በኪተት ኢኮን እትሊ ሽፍር ጠርቀ። እንትንመ ኢሰከብክን ቀደም በላ ዘብላ። ጀዳል፣ ሚ ወዴናከ? አዳምነ ባድት እንቱ እሳት ንስሐን ሻከ። አዋልድ፣ ጀዳል በዳ መንክን ንተልሄክን ሀለ እንዲኮን፣ ምኒነ ወለዐል ህቱ ሸቁል ሀለ። ትርእያው ሌክን ምጽብጦ ለአጻብጥ እግል ልትበገስ። ላቱ፣ ጀዳል ህቱ ለንሳሉ ክልኤ ገበይ ናስአምቱ። አባይኪ ሊበላ ወለት ዑስማን፣ ለህግያኪ ሚተ። አባይኪ ሊበላ። መለ ምጽብጦ ሐው ጻብጥ አርሐ በገስ ግን። هيا። አዑዝ ብላ ምን ክለ ከራይላ። ሰልፈ በጋስነ ዲብ ፋል እኩይ ገአትነ። ሰአነ ወሰለምነ። ቱ፣ ቱ፣ ዳው ዳና ወርቅ። መርሐባ። ደሓንኩም ወሰላመትኩም አቅብሉና። ወእንቲ ወለት ዑስማን ደዓ ኢትወድግና እምባራራ ድገ እንቲ ማሚ። እላት ለምንገ በጥር ዕጫይ ውግሱ ይበናይ ልግባእ ሞክር። ለምዒትኩም እበነት እሰረት። ባይ፣ ባይ፣ ባይ። አመ ኢድና እበና ኢኮን አብርሃመ ቃድር የለ በገስኒ። ክፈት ነቀሌ ሰምዐ ሌክ ሐው። ቀደም እለ ክነ ናቅየት ኢኮን። ረቢ በስ ኖሱ ንሰልም ዲቦም በስ ሰላሞም ለአቅብሉና በሊ። ድርት ሕጀ ዲብ ሻፋ ትፈርህ ሌኪ። ከመይ ተከ እስክ እለ ለተተምስዮ። አነ በስ ዲብ እሊ ገበይ ከራይ ሐተ ካርፈት ኢትሀሉ ፈርህኮ። ድርት አወል ከራይ እናስ ኢትከረዕ። ወሐረ ዱር እናስ ትርአየኒ ተትሐልወሽ ምኑ። ሐረ ሻፈ ባግትምቱ። ህቱ ወድግድጋሁ ወክሹ ወሰይፉ ኖሱ ዱር ትርኢ ለከራይ ትስዐ ምኑ። ረቦ በስ ላኪን ብሰላሞም ልጅምዖም ነበለ ምትበስ። ከንዶ ከም አፉኪ ሊደያ በስ። ከመይ እቲ ሻባይ ደሓንካቶ? ሰነት ሻፌት እየ ዘላቶ። ኣዘ ስምዒ ንድርት። ኣነ ምን ወዴኩኪ? ህይወት ብዙሕ ምን ወዴኩኪ? ምን በቃል ምን መወድቅ? ለኸጠን ኣለ በቃል ትማም ግታምሪ። ሓሬ ግታምሪ በቃል ወእድግ ፈርቅ ለቦምኒ። ሽውየ ናኪን ምን እድግ ውቅል ምን መትብል? ኩሎም ኦሮ ስልጦ። ሓሊቦም ኢልሰጢ ወስጋዎም ኢልትበላ። ገበል ሓዋይ ገብ ላልብየ። ሳይ ወሰናቃዩ ምን ማሰኮለት ሕማም ስረ ኣልባብ። በሪ ያ ፈራስ መጽዓን ፍራስ ወሽየም ተግል ተኣምር። ለሰብኣ ለግርማታ ግሉ ሰፋ ሰበት ይቀድር እንዲኮን ወሓላያ ግሊ ሕለይ ደሉ ብሉኒ እግለ ወሓሌኩ ምን ተሓዘ ተኣካትኣ ወምን ተሓዘ ሄኒ ተእሰርራ ሰብኣ ሓሪር ሰርግያ ነብር ዓላ። እንዳ ሓሊብ ስጠየ እንቲ መና ማሕደክር ሓሌክየ ማሚ። ኣዘ ስምዒኒ ናኪ እት ማጽዓን ሕሪ ምን ልብሉኒ ገበል ወሓሬኩ ወምትአበ ምን ልብሉኒ በቃል ወፈረስ ሽፍርየ ወያት ይኮን ሰንደል ኩሉ ኩሉ ሽፍርየ ወያት ይኮን። ሻባይ ከላስ እንተሄ እሊ ሀጅከ ላስሓቅካ ወላ ትልህያከ ኩሉ ምስል ተሓብር። ስራ ኣልባብ እንቲማ ሕማምኪ ኩሉ በጋ መትናዛለ ቤኪ ኣቤኪ ትትከረይ ፈረስ በቃል ፈረስ በቃል ሕማምኪ ኩሉ ተገበት ስራ ኣልባብ። በቃል ሓመዶ ሽክር ክም ረከብኩ ረባ ቤና ናላት ድርት ሕጂ ስሕቅ በል እስከ ባህሪ ዋጃ ረባ ቤና ለተብዮ ካትበል እየ። ቤት ሻባይ ምናካ ሸይጣን ዓውት ሕጂ ቤት ምዛእካ። ይማይ ኣለኩ ምንኦስ ኣፍገርኩኒ። ፈገርካላ እንታት ዓራትካ ሰክብ ሕልቤ ሸይጣን ዓውስ ብስምላ በል ወፈርድካ ንሳእ ላመ ፈርድ ምና ሃጋይ ነፍዓካ ሕልቤ መጽሰለ። ይማ ማሰለ እገሬ ይረካዕ ወይ ሰጅድ። ይማ ምን ረቢ ኖስ እንትማ ከይክምች እንትማ በስኪ ወያም ለምጸኩም ሸኩም። ኣዮ ዓመቶ ምገባ ሻባይ ወጃ ቃንጣ ዲቦ። ሙሳ ሓሳብከ ወጃዕ በሲኮ ሓሳብከ ምን ላዕደፍ ግረኒ እላዓት ከላስ ላሎ ዕል ስካብ ከልኡን ለብየ ቃሕረ ወጀ ሙሳ። ኢኮ ሻባይ ኢኮ ዔብ እቶም እግልከ ላሎ ዕመል ትራስከ ልተወኮ ግን ትብሎም ሌጋ ከጀ ኣተስከብ። እስከ ላል ከርመ ከላስ እኪትከ ሓልፈት ከላስ ሽክር ትበል ሰናይ ምና ሓሰል ህይ ምን ፈገርከ እስከ በክር ሓተ ይትገበል لا إله إلا الله محمد ትበል ሙሳ መለ የብል ሓለጀር ሻቃል ይመስላል። ሙሳ የትግይስ መለስ እንቅሳን ሰለትር ያሸግር። ረቢ ልግባትካ ሻፋ ዮም ላቱ ምን ልህክ ካላ ከሪ ፈቀርናማ ይትስማ ቱይ ጅን ጅን። ያ ኤማን ወዲ ኤማን ከልሰለብ ጋ ሓዋኒ ሲታገን ሰኔት ዋፍል። ባይ ጣሁካ እለ ከሪት እሊ ስጋ ዓሳክር ጥልያን ላምትበስዮም እግሮም ግላታ ዓርያናት ሌ ጠበስ። ገናይዝ ናይ ዓሳክር ጥልያን ስክላ ግምጻነ በዲር ቤ ጨበል በዱላ። ኣነ ዋዳ ዓንጃና ጅስ ሆይ ጅን። ያ ደም ሓሊብ ከልባ ሞድሌጋ እዛ ሓኮር ሃፍካ ዲበ ክትጠሓር ትወ ጠሓርት ምን ገብላ ሓብ ጨበል ብል ትፈነና ሞራክላ ሃፍካ ኣምት ካርት ምን ካርት። ሞራይ ምን የለ ክብታ መልክት ኣሽክታናት መልዓለ ኣዘን ይጊስ ሞራይን ኣምፂ። እመን ዘመጥ እመን ኣው ሽንሽላ ምናቕሹ። ሽላ ትሽላኣኪ ሆይ ጅን ትሪያ ኣለካ ሰኒ ግርግርት ለይ እዞም ኣልያታት ትላከትና።